ལ་དྭགས་ཌི་ཇི་ཊལ་ནེཊ་ཝརཀ་བརྒྱུད་དེ་ལ་དྭགས་སི་གནས་ལུགས་སི་སྐོར་ལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ལྷན་རྒྱས་སི་འདི་ལ་ནེ་ལ་དྭགས་སི་གནས་ལུགས་རིགས་དང་མཉམ་པོ་ང་འཇིགས་མེད་དང་མོ། ཁམས་སི་ལས་ཁུངས་སི་ཕྱོགས་ནེ་སྤེལ་ཁན་ནི་གསར་སྤེལ་ཡི་གེ་ཞིག་ནང་བཞིན་དང་ལ་དྭགས་སི་ནང་ཡང་ནད་པ་སོ་མ་73་ཀུན་སྔོན་བརྟག་སོང་སྟེ་ནོག། ཀ་ནང་ནེ་45་ལེ་དང་24་ཀུན་ཀར་གིལ་རྫོང་ནེ་ནོག། ཏེ་ན་ཙོགས་ལ་ནད་པ་42་ཀུན་རྒྱལ་ཏེ་ལེ་དང་ཀར་གིལ་རྫོང་ཉིས་ཀ་ནེ་ཌིས་ཅརཇ་ཅོས་ཏེ་ནོག། ཡང་དག་སེ་རིང་སྟལ་བསྡོམས་ཨེག་ཊིབ་ཀེས་ཀུན་793་ཡོད་དེ་ནོག། ཀ་ནང་ནེ་672་ལེ་དང་122་ཀུན་ཀར་གིལ་རྫོང་ནེ་ནོག། དང་ལེ་ནང་དི་ཧར་ལེ་ཏ་རིག་གི་ཀ་Science for Self Reliant India and Global Welfare གོ་རྒྱ་ནེ་ཀ་ཐེངས་དྲུག་པ་Indian International Science Festival Virtual Meet བརྒྱུད་དེ་ཏ་རིག་མཛད་དེ་པིན། འི་དུས་ཨོན་ལའིན་བརྒྱུད་དེ་ཚན་རིག་དང་བཟོ་ཐབས་སི་སྐོར་རི་བློན་པོ་ཌོག་ཊར་ཧར་ཤ་ཝར་དན། ཡུ་ཊི་ལ་དྭགས་སི་ལེཕ་ཊི་ནེན་ཊ་གོ་ཝར་ནར་རཱ་དྷ་ཀྲིཤ་ན་མ་ཐུར་དང་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ཀུན་ནེ་གསུང་བཤད་སལ་ལ་མཛད་དེ་པིན། ཨེཌ་མི་ནིས་ཊྲེ་ཊིབ་སེ་ཀྲེ་ཊ་རི་ར་བིན་དར་ཀུ་མར་རི་ཨིན་ན་ཟླ་བའི་ཚེས་7་ནེ་ཞག་ག་བ་མི་དུ་ནི་ཡ་ཀོ་ཨོ་པ་རེ་ཊིབ་སོ་སའི་ཊི་གཟིགས་སྐོར་མཛད་དེ་དགོས་འདོད་མི་ཅ་ལག་ཡོད་མི་ཡོད་ཀུན་ནི་སྐོར་ལ་ལྟ་རྟོག་ཚད་ལེན་ན་མཛད་དེ་པིན། हाँ, हाँ। तो फर्निशिंग वाला जो पार्ट है, वो पूरा मिनिमम मार्जिन पे हम देते हैं सर। अच्छा। मार्केट से जितना हो सके मिनिमम। इसमें हम तो अपना सैलरी, मेंटेनेंस का और ये लेबर और कैरेज, ये सब लगा के लाते हैं सर। अच्छा, अच्छा। तो जितना हो सके मार्केट से मिनिमम रखते हैं इसमें। तो इसमें कोई इशू तो नहीं है ना लेके आने में आपको या कोई? नहीं सर, अभी नहीं। ठीक सर, अभी ऐसा सर, ये बिल्डिंग जो है कोऑपरेटिव डिपार्टमेंट है, हाँ। तो इसको लीज किया है बीडीसीएस को। तो अच्छा। बीडीसीएस अपने स्टाफ हायर करके वो चला रहे हैं, मिनिमल, मतलब जो मार्जिन पे। मार्जिन पे। फेस्टिवल आता है, उन पे हम स्पेशल डिस्काउंट। हाँ, हाँ, करो, करो। इसके अलावा भी हम 8 से 17% जितने भी जो कंज्यूमर आइटम्स हैं, उसमें डिस्काउंट। यार, ये बढ़िया बात है, आप करो इसको तो, आपको अच्छा चलेगा। आज मैंने कोऑपरेटिव सुपरमार्केट का टूर किया है, उसके अलावा जितने भी कोऑपरेटिव के हमारे फैसिलिटीज हैं लेह मार्केट में, उसको मैं आज देख रहा हूँ। तो मुझे जो फैसिलिटीज जो क्रिएट की है कोऑपरेटिव डिपार्टमेंट ने, अच्छा लगा। और ये जो बाकी जो मार्केट है, उससे काफी सस्ते रेट के ऊपर लोगों को सामान उपलब्ध करा रहे हैं और सभी सामान अच्छी क्वालिटी का सामान उपलब्ध है। और आने वाले फेस्टिवल में भी मैं डिपार्टमेंट से मैंने कहा कि उसमें डिस्काउंट हो या लोगों को जितना बेनिफिट दे सके, हम उसमें देने की कोशिश करेंगे। और इसके साथ में मैं ये बताऊंगा कि कोऑपरेटिव डिपार्टमेंट, जितने भी कोऑपरेटिव सोसाइटीज हैं हमारे लेह में या जो डिफरेंट रीजन्स में, तो उसके ऊपर हम काफी काम कर रहे हैं। और विंटर प्लानिंग को लेकर जो एसेंशियल कमोडिटीज हों या फिर जो वेजिटेबल या फ्रूट की जो फैसिलिटीज हों, तो सबको लेके विंटर प्लानिंग में कोऑपरेटिव डिपार्टमेंट का काफी अच्छा रोल रहेगा। और हमने उसके लिए ब्लॉक वाइज काफी प्लान्स तैयार किए हैं। तो मैं यही कहूंगा कि डिपार्टमेंट अपनी तरफ से काफी मेहनत कर रहा है और मैं उम्मीद करता हूं कि जो लोग हैं वो भी इसमें अपना पूर्ण सहयोग देंगे, जिससे कि आने वाले विंटर में किसी को सप्लाईज में कोई दिक्कत ना आए। इसमें जो मैंने डिस्कस किया अभी डिपार्टमेंट के साथ में, जो एमआरपी जो प्राइस होता है किसी भी प्रोडक्ट का, तो उससे हमारे जो प्रोडक्ट हैं वो कोई 7-8% लेस के ऊपर बेच रहे हैं। मतलब जो ऐसे रीजन में बेचना एक बहुत बड़ी बात है, क्योंकि ट्रांसपोर्टेशन कॉस्ट भी ज्यादा होती है और मेंटेनेंस भी ज्यादा है। तो डिपार्टमेंट अपनी तरफ से सस्ते रेट के ऊपर क्वालिटी की चीजें उपलब्ध करवा रहा है। विंटर में जो प्लानिंग, हमारे जो मीटिंग्स हुई हैं डिफरेंट डिपार्टमेंट्स के साथ में, तो विंटर में प्लानिंग यही है कि एक तो जो आर्मी कार्गो जो पिछले साल चलता था वो भी चलेगा, और उसके अलावा स्पाइस जेट से कार्गो के लिए बात चल रही है, तो उसके लिए भी हम जो कोऑपरेटिव सोसाइटीज है वो टाई अप कर रही हैं कि किस तरह से उसको यहाँ ग्राउंड के ऊपर किया जाएगा। तो अपनी तरफ से डिपार्टमेंट पिछली बार से काफी बेहतर करने की कोशिश कर रहा है। མདང་ལེ་གོང་མའི་སྤྱི་འཐུས་བསྟན་འཛིན་ཚེ་དཔག་དང་ལེ་ཡོག་མའི་འགོ་པ་ཀུན་ནི་མགྲིན་ཚབ་པ་ཚེ་དབང་རྡོ་རྗེ་གཉིས་ཀའི་ཟུང་འབྲེལ་ལ་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ད་ལོ་ཀོ་ཝིཌ་19་ནི་ནད་ཡམས་རྒྱས་སིན་ཡོད་ཁན་བོ་གཟིགས་ཏེ་ལ་དྭགས་སི་ལོ་གསར་བོ་སྔོན་ནང་བཞིན་རྒྱས་པ་དང་མཉམ་པོ་མི་རྩི་ཅེས་ལ་གསལ་པོ་མཛད་དེ་པིན། ལ་དྭགས་པ་ཚང་མ་ལ་ཇུ་ལེ། དེ་ནེ་ང་ཚེ་དཔག་འོལ་ཐང་ཨ་པར་ལེ་ཀའུན་སི་ལར། དེ་རིང་ངེ་ཅག་ཚང་མའི་མདུན་ལ་མ་ཁྱབ་བསྒྲགས་ཁག་ཅན་ཅིག་ཁུར་ཏེ་མཇལ་ཏེན་ལེ། དེ་ཚང་མའི་སང་ང་ལ་ད་རེ་བ་རག། ངེ་ཅག་ཚང་མ་འི་ནད་ཡམས་སི་དུས་པའི་ནང་ཚང་མ་ཁྲིག་བཞུགས་སུ་འགྲོ། ཚང་མ་བདེ་མོ་བཞུགས་སུ་འགྲོ། དེ་ནེ་ཚང་མའི་སང་ང་ལ་ངས་ཨ་ཟུག་ཞིག་ཞུ་ན། དག་ས་རི་སེནཊ་ཨ་ཟུག་ཨིན་ན་ང་ཞའི་ཨ་པར་ལེ་ནང་ལོ་ཝར་ལེ་ནང་ང་དང་ཊེས་ཊིང་མང་པོ་ཅོས་པིན་སོང་ལེ། ཀའོ་ཡུལ་ཡུལ་ལ་སོང་སྟེ་རེན་ཌམ་ཊེས་ཊིང་ཅོས་ཀྱག། ང་དང་ཌི་སི་ནང་ཨེཌ་མི་ནིས་ཊྲེ་ཤན་ནི་ཕྱོགས་ནེ་རོགས་མཛད་དེ་ང་ཞའི་ཏེ་ཊེས་ཊིང་མང་པོ་ཅོས་པིན། ཏེ་ཊེས་ཊིང་ཡོད་ན་ཏེའོ་གྱུར་སོང་གི་ང་དང་དག་ས་ལེ་ན་ ཨ་པར་ལེ་ནང་ལོ་ཝར་ལེ་ཉིས་ཀའི་ནང་ཀེ་སེས་མ་མང་པོ་འདུག། ཏེ་ནེ་ང་ཏང་ཚང་མ་རྒྱུས་ཨིན་ནོག། དག་ས་ང་ཏང་ཡོང་ཅེས་ཅན་དུས་ཨིན་ན་ང་ཏང་དགའ་ལྡན་ལྔ་མཆོད་ནང་ལོ་གསར་རྩི་ཅེས་ཨིན་ནོག། ད་ང་ཞ་ཏེ་ཀ་མ་ནེ་མི་ཊིང་མང་པོ་ཅོས་པིན། ང་ཞ་ཧྲིངས་ནང་འདུག་པིན་གི་ང་ལ་ཅུ་ཏོང་ཨ་ནའུན་སི་མེན་ཊ་ནན་ཏང་ན་ག་ཏུ་མང་སེ་མགྱོགས་སེ་ཆ་ཅེས་རག། ཏེ་ཕི་ཡ་ཊའིམ་བདེ་མོ་ཞིག་བཟོ་བཅུག་སྟེ་ལོ་གསར་སང་ཙ་པིག་ཞིག་ང་ལ་བཟོ་བཅུག་སྟེ་ང་ཏང་ཏེ་ཨ་ནའུན་སི་མེན་ཊ་བོ་ཅོ་ཨིན། མང་སེ་ངན་ཅང་མི་ཅོ། མང་སེ་རྟིང་ཅང་མི་ཅོ། ཏེ་ཕི་ཡ་ང་ཞ་དེ་རིང་ཏེ་ཁྱབ་བསྒྲགས་པོ་ཁུར་ཏེ་ང་ཞ་ཚང་མའི་དུན་ལ་མཇལ་ཏེ། ཏེ་ནེ་ཡོང་ཅེས་ས་ནེ་ལོ་གསར་རི་དུས་པ་མ་ནེ་ང་ཞའི་ཨ་པར་ལེ་ནེ་གང་ལེས་ནེ་བཏང་སྟེ་དྲུག་ཆ་ཚུགས་པའི་འགོ་པ་མེམ་བར་ཚང་མ་ལ་ང་ཞའི་བསྟུན་ཏེ་དྲིས་ཏེ་ང་ཞའི་ཏེ་ཌི་སི་ཞན་བོ་ཅོས་པིན་གི་ད་འི་ལོ་གསར་བོ་ནང་དགའ་ལྡན་ལྔ་མཆོད་པོ་ང་ཏང་ཏེ་ཙམ་རྒྱས་པ་ཞིག་ཙོགས་ཤིག་ལ་རྩི་ཅེས་མ་ནོག། ཏེ་ནེ་ཅི་ཟེར་ན་ག་ཏོ་ང་ཏང་ཨིན་ན་ནད་པེ་ཇས་ཏེ་ང་ཏང་ཚང་མ་པ་ད་ནོག་ལོ་གསར་ལ་ང་ཏང་གཅིག་ནང་གཅིག་གི་ཁང་པ་ཕྱག་ལ་ཆ་ཅེས་ནོག། ཏེ་ཕྱག་ལ་ཆ་ཅེས་ནང་ཏེ་ཚང་མ་མ་ནེ་ཅོ་ཅེས་མ་ནོག། ཨིན་ན་ནད་པེ་ཇས་ཏེ་ཏེ་ནེ་སི་པེ་ཤལ་ལི་ང་ཏང་ཕྲུ་གུ་ཆུན་གུན་ཕྱག་ལ་ཆ་ཅེས་ནང་ཏེ་ཚང་མ་པུ་ར་བན་ཅོ་ཅེས་ཨིན་ནོག་ལེ། ཏེ་ནེ་ང་ཏང་ན་ཁང་པའི་ནང་ཁུལ་བཞུགས་ཏེ་ང་ཏང་ནང་ཆུན་ཞིག་ཀའུག་ཞིག་ང་ཏང་ན་ཁང་པའི་ནང་ཁུལ་བ་འདུག་སྟེ་ཅོ་ཉན་ཅེས་ཡོད་ན་ཏེ་ནའང་ང་ཏང་ཟ་ཅེས་ནོག། ཏེ་ནེ་འི་ཨ་ཟུག་པེ་ན་ཌི་སི་ཞན་ཅོ་ཅེས་པེ་ན་ང་ཞའི་སིརཕ་ཀའུན་སི་ལར་མན་པ་ང་ཏང་ཝར་ཌ་མེམ་བར་ཚང་མ་ཐུགས་ཏེ་པིན། ཏེ་སྟིང་ནེ་ཡུལ་ཚང་མའི་འགོ་པ་མེམ་བར་ཚང་མ་ཐུགས་ཏེ་པིན། ཡུལ་ཨ་ཟུག་ཅོ་ན་ག་ཏོ་གང་ལེས་ནེ་བཏང་སྟེ་གང་ལེས་ཧོར་རྫེ་དགོན་པ་སང་དཀར་ཆུ་བི་ཀད་པ་དཀར་ཟུ་ཅང་སྤ་དྲུག་ཆ་ཚང་མ་ང་ཞའི་བསྟུན་ཏེ་ང་ཞའི་ཏེ་སྟིང་ནེ་འི་ཌི་སི་ཞན་བི་ཀ་ཡོངས་ཏེ་གི་ང་ཏང་ད་ལོ་ཨིས་བར་ལོ་གསར་བོ་ཨི་ཙམ་གང་ཤན་ཅིག་ཅོ་ཅེས་མན། ཏེ་ནེ་ང་ཏང་ལོ་ཝར་ལེ་ཕྱོགས་ནེ་ཁོང་ངི་ང་ཏང་སྤེ་ར་ཁ་ཅིག་མོལ་ཅེས་ནོག་པ་ས། ལོ་ཝར་ལེ་ན་ཏེ་ནེ་དག་ས་ལོ་ཝར་ལེ་ཞུས་ཏང་ཅེས་མ་ནེ་ཏེ་ནེ་སྤི་ཏུག་ཚུགས་པ་དག་ས་འགོ་པ་ཚོགས་པ་གུན་ཀ་ཟུག་དག་ས་འི་ཀ་ལོ་ཝར་ལེ་ཀའུན་སི་ལར་རྣམ་རྒྱལ་སབ་སྐྱོད་ཅེན་པིན་ནང་གནས་སྐབས་ཤིག་བཞག་སྟེ་དག་ས་འི་ཀ་སྐྱོད་མ་ཐུབ་ཏོག་ལ། ཨིན་ནའང་དག་ས་འི་ཨ་ཟུག་ཐག་བཅད་པོ་ཁོ་རང་སྤྱིར་བཏང་ལ་དྭགས་ནང་པའི་ཚོགས་འདུ་དང་དགོན་པ་ཚོགས་འདུ་སི་ཕྱོགས་ནེ་སྔོན་མ་ཁྱབ་བསྒྲགས་མཛད་དེ་ནོག། ད་ལོ་ལོ་གསར་རྩི་མཛད་ཅེས་མ་ནོག་ཟེར་ཐལ་ལ། ཨིན་ནའང་ད་ཡུལ་ཡུལ་ནེ་ཏེ་ནེ་མི་གུན་ནེ་ཁག་ནེ་ཏེ་རེ་སི་པོན་སི་ལ་མཛད་ཅེས་པེ་ཀ་ནེ་ཏེ་ནེ་ང་ཞའི་ལོ་ཝར་ལེ་ནང་ཨ་པར་ལེ་ཉིས་ཀ་ཐུགས་ཏེ་སྤི་ཏུག་ལོ་ཝར་ལེ་ཞུས་ཏང་ཅེས་མ་ལེ་གཅིག་པོ་མན་པ་སྤི་ཏུག་ཚུགས་པ་ཏེ་ནེ་ང་ཞའི་འགོ་པ་ཚོགས་པ་འགོ་པ་ཏེ་ནང་ནེ་ང་ཞའི་ལོ་ཝར་ལེ་འགོ་པ་ཨེ་སོ་སི་ཨེ་ཤན་ནི་ང་ཨེ་སེ་སི་པོགས་པར་སན་གྱི་ཚུལ་ལ་ཏེ་ནེ་ང་ཞའི་ད་ང་ལ་གྲབས་ཅོས་པ་ང་ཞའི་ཏེ་ནེ་ཨ་པར་ལོ་ཝར་ཚང་མ་ཐུགས་ཏེ་ཅོ་ན་ཅི་ཟེར་ན་ལེ་ནང་ནེ་ཡང་ན་ས་ཞིག་ནེ་ཅོས་ཏེ་ན་ས་ཞིག་ནེ་ཁྱབ་བསྒྲགས་ཤིག་མ་ཆ་ན་གཅིག་པོ་རྩིས་དང་གཅིག་པོ་མི་རྩི་ཅེས་ཙོགས་ཤིག་གྱུར་ཅེ་རག། ཏེ་ནེ་ཏེ་ཕི་ང་ཞའི་ཚང་མ་ཐུགས་ཏེ་མཐུན་འབྲེལ་ལ་འགོ་པ་ཚང་མའང་ཏེ་ནེ་ང་ཞའི་ཡུལ་ཡུལ་ལ་མི་གུན་ནང་གྲབས་ཅོས་ཏེ་དེ་རིང་ཏེ་ནེ་འི་པེན་ཌེ་མིག་པེ་ཇས་ཏེ་དག་ས་འི་SOP ལག་ལེན་ནེ་ན་ཡོད་ཁན་པེ་ཇས་ཏེ་སྤྱིར་བཏང་ཅོ་ན་ང་ཞའི་འགོ་པ་30་ཙོགས་ཤིག་ལོ་ཝར་ལེ་ཆ་ཡ་ལེ། སོང་པ་སང་ཚང་མ་ཐུགས་ཏེ་ང་ཏང་ལགས་སེ་ཏང་སྤེ་ཡང་ནོག། ལོ་ངན་ཅིག་རྒྱབ་ཏུ་སྐྱུར་ཏེ་ལོ་བཟང་ཅིག་མདུན་དུ་བསུས་ཏེ་བཀྲ་ཤིས་བདེ་ལེགས་ཞུ་ནོག། ལོ་གསར་ཅིག་ཏུག་ཤེས་རྩིས་འཇོ་ནོག། ཨིན་ནའང་དག་ས་འི་གནས་སྐབས་པེ་ན་གལ་ཏེ་ང་ཏང་ཏེ་ལོ་བཟང་པ་བསུས་ཏེ་མང་སང་སྐྱིད་པོ་དགའ་མོ་ཞིག་ཅོ་ན་བདེན་པ་སྟིང་མ་ལོ་བ་ང་ཏང་སྡུག་པོ་ཞིག་སྲུང་འདུག་ཅེས་སི་གནས་སྐབས་ཤིག་ཤར་རེ་ན་བསམ་ར། སོང་པ་སང་ང་ཏང་ཨིན་ན་ཟུ་ཡང་ད་ཀ་ཟུག་ཤེས་སྡུག་པོ་ཞིག་སོང་ཏེ་ན་ཤེས་ཁན་ཅིག་གྲོངས་ཚེ་ཡ་ད་སྟེ་འགྲོ་གྲོངས་ཏེ་འགྲོ་མ་ཤེས་ཁན་ཅིག་གྲོངས་ཏེ་འགྲོ་ཡུལ་ནི་མི་ཞིག་མ་ནེ་གྲོངས་ཏེ་ནོག། སོང་པ་སང་ང་ཏང་སུ་ཞིག་ཡང་ལ་དྭགས་པ་ཞིག་གྲོངས་པ་ནེ་ཕར་ལ་ང་ཏང་ན་སྐྱིད་པོ་དགའ་མོ་ཞིག་ཅོ་མཛད་ཅེས་ཤིག་འོས་པ་ཞིག་ཆའང་མི་རུག། ཏེ་ནང་ནེ་ཡང་ཏེ་ནེ་དང་དེ་ར་གོར་མེན་ཊ་SOP དང་ལག་ལེན་ནེ་ན་ཁྱོང་ཅེས་པ་ལྟས་ཏེ་རྟགས་རྟེན་འབྲེལ་གུན་ང་ཏང་ནང་ང་ལ་སོལ་ཅེས་ནང་ཏེ་ཚང་མ་ཚིར་ཚང་མ་མཛད་ཅེས་ཤིག་མན་པ་ཏེ་ནེ་ཐག་བཅད་དེ་ལོ་ཝར་ལེ་ནང་ཨ་པར་ལེ་ནང་ཏེ་ནེ་ད་ལོ་མི་སུ་ཞིག་ཡང་ཕྱག་ག་སྐྱོད་ཅེས་མ་ནོག། ཏེ་ནེ་ནང་རྟེན་འབྲེལ་གུན་འགྲུབ་ཅེས་མ་ནེ་ནང་ནེ་ཕི་ལོག་ག་ཕྱག་ག་སྐྱོད་ཅེས་སང་མན་ཏེ་བོ་ང་ཞའི་ཐག་བཅད་དེ་སོང་པ་སང་ང་ཞའི་ཡང་ཞུ་བ་ཞིག་ཏེ་ཡོད་པིན། དག་ས་རྣམ་རྒྱལ་སབ་ཡང་ན་གནས་སྐབས་ཤིག་བཞག་སྟེ་ཡི་གེ་ལེ་མ་ཐུབ། དག་ས་ཚེ་དཔག་ནོར་ཚེ་དཔག་ཡི་ག་བཞུགས་ཏེ་ནོག། ཨ་པར་ལེ་ཀོན་སི་ལར་ཉེ་ཞ་ཀོན་སི་ལར་གུན་ནེ་དག་ས་ལེ་ནང་ཏེ་ཁྱོག་ཐོང་ན་གཞོན་མ་མང་པོ་ཞིག་ལེ་ཁྲོམ་སྐུ་ནེ་ན་མ་ནེ་ཁ་མ་ཀ་བ་འགྲུལ་བཏང་ཅེས་ཟེར་ཡ་ཙོགས། ཏེ་ནེ་མ་ནེ་ཕྱོགས་བཞི་ག་ལྔ་ལྔ་དྲུག་དྲུག་བཅུ་བཅུ་རིག་འགྲུལ་བཏང་ཅེས་ཟེར་ཡ་ཙོགས། ཏེ་གུན་ནེ་ཀ་ནེ་ཕྲུ་གུ་ཆུང་གུན་ན་བདེན་པ་རྒྱུས་ཤིག་མ་ཆ་ཡིན་ཏེ་འདུག་ཡ་ལེ། ཡི་ཀ་ཆ་ཟེར་ན་སུ་མོ་བའི་ཅི་རྐྱེན་ཆ་ཅེས་ནོག་ཟེར་ཁན་མོ་ཀ་བའི་བཞག་སྟེ་ཏེ་ཕྲུ་གུ་བའི་ནེ་ཀ་ནེ་ཕྲུ་གུ་ཆུང་གུན་ད་རྒད་པོ་རྒད་མོ་ནེ་ཕེ་མ་འཇིགས་སྣང་ཞིག་འདུག། སོང་པ་སང་ཉེ་ཞ་ཀོན་སི་ལར་གུན་ནེ་བརྒྱུད་དེ་ང་ཞའི་ཡང་སི་སི་ཚུགས་པ་ཨིན་ན་ཞུ་བ་ཕུལ་ལ་ཐུགས་རྗེ་མཛད་དེ་ཏེ་གུན་ནེ་ཀ་མ་ནང་རྟགས་མཛད་དགོས་ཤེས་འདུག། གལ་ཏེ་ན་གཞོན་གུན་ནེ་ཀ་ཡི་གཞོན་ནུ་གུན་ནེ་ཀ་གལ་ཏེ་དག་ས་ང་ཏང་ཅ་ར་ཡི་མི་ཞིག་མ་མཛད་ན་ཡི་གུན་ནེ་བདེན་པ་ཁོང་ང་རྒྱུས་མ་ཆ་ཡིན་ཏེ་འདུག། ཆ་ཟེར་ན་གཞོན་གཞོན་སོང་པ་སང་སྐྱིད་པའི་ནང་འགྲུལ་ཅེས་ཤིག་མ་ནེ་ ཁོང་ངི་ཀ་ནེ་ཅི་འཇིགས་སྣང་ཞིག་ཆ་ཅེས་ནོག་ཟེར་མཁན་པོ་ཁོང་ང་རྒྱུས་མ་ཆ་ཡིན་ཏེ་ཡིན་ནའང་དག་ས་མཐོང་ཡིན་འདུག་སྟེ་ནོག་ལེ་ན་ཙམ་ཞིག་ད་གནས་སྐབས་ངན་པ་ཤར་ཡིན་ན་ནོག་སོང་པ་སང་ནོ་ནོ་ཚེ་དཔག་ལེ་ནང་རྣམ་རྒྱལ་ལེ་གུན་བརྒྱུད་དེ་CEC ཚུགས་པ། ཨེཌ་མི་ནི་སི་ཊྲེ་ཤན་ཚུགས་པ་ང་ཞའི་ལོ་ཝར་གླེ་འགོ་པ་སྤི་ཏུག་ཚུགས་པའི་འགོ་པ་གུན་ནི་སོང་པ་སང་ཏེའོ་མན་པ་པ་རེ་ད་ཉེ་རང་ཡོད་དེ་མེད་དེ་ཁག་ཁུར་ཅིག་བཞུགས་ཏེ་ནོག་སོང་པ་སང་འགོ་པ་ཚོགས་པ་ཚང་མ་ཐུས་ཏེ་ང་ཞའི་ལོ་ཝར་གླེ་ནང་ཨ་པར་གླེ་ནང་ཙམ་ཞིག་ཡོད་ནང་མི་མང་སྐུ་ན་སྔོན་སུ་སྟེ་ལོ་གསར་ལ་བཀྲ་ཤིས་བདེ་ལེགས་ཞུ་ཅེས་དང་ཐུགས་རྗེ་མཛད་དེ་ད་ལོའི་ལོ་གསར་པོ་ཡོང་ཅེས་ཤ་ནེ་ལོ་བོ་སྐྱིད་པོ་ཞིག་ཡོང་ཅེས་སི་ཕི་ཡ། ང་ཏང་བདེན་པ་ལོ་བཟང་ཞིག་བསུ་ཅེས་སི་ནོག་ཏེ་ཕི་ཡ་ང་ཏང་ཙ་པིག་ཞིག་ཤང་མཛད་དེ་བཞུགས་ཤེས་སི་ནོག་སོང་པ་སང་ཆོས་ལུགས་སྐུ་ནེ་ཀ་ཟུག་ནང་པའི་ཚོགས་འདུ་སང་དགོན་པ་ཚོགས་འདུ་སི་བཀའ་སལ་ཏེ་ཡོད། ཏེ་ན་ནང་བཞིན་ཅིག་ང་ཏང་ལག་ས་ལོ་ཝར་གླེ་ན་ཀོན་སི་ལར་གུན་བརྒྱུད་དེ་ཚོགས་པ་ཚང་མ་བརྒྱུད་དེ་འགོ་པ་ཚང་མ་བརྒྱུད་དེ་ཐུགས་ཐག་བཅད་མཁན་ནང་བཞིན་ཐུགས་རྗེ་མཛད་དེ་ད་ལོའི་ལོ་གསར་པོ་ནང་རྩེ་ཅེས་ཤིག་མ་ནེ་ཆ་ག་སྐྱོད་ཅེས་མ་ནོག་ཡུལ་གུན་ནི་ན་སྐྱོད་བཅུག་ཅེས་སང་མ་ནོག་ཐུགས་རྗེ་ཡང་མང་པོ་ཞུ་ཅེས་མེད། ཇུ་ལེ། ཧ་ལ་ཙེ་འགོ་པའི་དབུ་སྐྱོང་ནང་ཚོགས་པ་ཞིག་ཚོགས་ཏེ་ཧ་ལ་ཙེ་ན་ད་ལོ་ལོ་གཞུང་ནང་ཚོགས་ལ་ལ་དྭགས་སི་ལོ་གསར་པོ་ཆེ་ཆེ་རྒྱལ་རྒྱས་ནང་མཉམ་པོ་མི་རྩི་ཅེས་ལ་ཐག་བཅད་ལེ་ན་མཛད་དེ་ནོག་ཡི་དུས་ཧ་ལ་ཙེ་འགོ་པ་གཙོས་པའི་མངའ་སྡེའི་འཐུས་མི་གུན་ཨ་མ་ཚོགས་པ་དང་གཞོན་ནུ་ཚོགས་པ་གུན་ནས་ད་ལོའི་ལོ་གསར་པོ་ཀོ་རོ་ན་ནད་ཡམས་འཕེལ་ལེན་ཡོད་མཁན་པོ་གཟིགས་ཏེ་དུས་པ་ནང་མཉམ་པོ་རྩི་ཅེས་ལ་ཞུ་བ་ཕུལ་ལ་མཛད། ཏེ་ནེ་ང་ཏང་དེ་རིང་ང་ཞ་ཡི་ཀ་ཧ་ལ་ཙེ་ཡུལ་ལ་ཏེ་ནེ་ང་ཏང་འགོ་པ་སར་པঞ্ಚ་ཏེ་ནེ་པঞ্ಚ་ཏེ་ནེ་ཙོགས་ལ་ང་ཏང་གཞོན་ནུ་ཚོགས་པ་ཏེ་ནེ་མེམ་བར་ལྷན་རྒྱས་ཨ་མ་ཚོགས་པ་ཏེ་ང་ཞ་ཚང་མའི་མི་ཊིང་ཅིག་སྐྱོད་ཞུ་ཡིན་ན་ཏེ་ནེ་ང་ཏང་ཡོང་ཅེས་ཤ་ནེ་ལོ་གསར་པོ་ཏེ་ནེ་ཧ་ལ་ཙེ་ཡང་ཡུལ་གང་སོང་ན་ཙོགས་ལ་ཏེ་ནེ་རིན་པོ་ཆེ་ལྷན་རྒྱས་སི་བཀའ་ནང་བཞིན་ཏེ་ནེ་མཁས་པ་ལྷན་རྒྱས་ཌོག་ཊར་ཚང་མའི་བཀའ་ནང་བཞིན་ཏེ་ནེ་ཙོགས་ལ་ནང་པའི་ཚོགས་འདུ་སང་ང་ཏང་མོལ་ཏེ་ནོག་ཏེ་བོ་ལ་རྩིས་ཏེ་ཏེ་ནེ་ཧ་ལ་ཙེ་ཡང་ཏེ་ནེ་ད་ལོ་ཏེ་ནེ་ལོ་གསར་རི་མགྲོན་ཟེར་ར་ཙོགས་ཡ་ཏེ་ནེ་ཙོགས་ལོ་གསར་རི་ཡང་ལྷག་རྟེན་འབྲེལ་མང་པོ་ཏེ་ནོག་ཏེ་རང་རང་ནང་ང་རྩིས་མཛད་ཅེས་ཏེ་ནེ་མཉམ་པོ་མཉམ་པོ་ང་ཏང་ཏེ་ནེ་ཕི་ལོག་ནང་ང་ཏང་ཆ་ག་སྐྱོད་ད་ནོག་བུ་ཤིང་ཚང་མ་ཏེ་འོང་ཏེ་ནེ་ད་ལོ་ཙོགས་པོ་མི་སྐྱོད་ཅེས། ཏེ་ནེ་ང་ཏང་ཆ་ག་ཡིན་ན་ཡུལ་ལ་ང་ཏང་སྐྱོད་ད་ནོག་རང་རང་ཕ་སྤུན་ཚ་ནི་ཀ་སྐྱོད་ད་ནོག་འགོ་པའི་ཀ་སྐྱོད་ད་ནོག་ཏེ་ཚང་མ་མི་སྐྱོད་ཅེས། མཉམ་པོ་མཉམ་པོ་ཡིན་ན་ལེ་ཏེ་ནེ་ཧེ་པོ་ལོ་ཟེར་ང་ཏང་ནམ་ལངས་སི་ང་ཏང་ཏེ་ནེ་ཧེ་པོ་ལོ་ཁྱེར་ནོག་ཏེ་འོང་ཏེ་ནེ་ད་ལོ་ཙོགས་པོ་མི་ཁྱེར་ཅེས། མཉམ་པོ་ལྷག་ར་ལ་ཏེ་ནེ་ང་ཏང་ལྷག་ར་ལ་སྐྱོད་དེ་ཏེ་ནེ་ཀ་ང་ཏང་ཡང་ཕེ་ཕུད་མར་ཕུད་ཁྱེར་ང་ཏང་ལྷ་གསོལ་ལ་ནོག་ཏེ་ཏེ་ནེ་ང་ཏང་གཉེར་པ་ཙ་སྐྱོད་དེ་ཏེ་ནེ་གཉེར་པ་ཁོང་རང་ཡང་ང་ཏང་ཕེ་ཕུད་མར་ཕུད་ཁྱེར་ན་གཉེར་པ་ཏེ་ནེ་མེ་མེ་ལེ་སྐྱོད་ཞུ་སེ་ཏེ་ནེ་ལྷ་ང་ཏང་བསང་སལ་ཆ་ཞུ། ཏེ་ནེ་ཙོགས་ལ་དགོན་པ་སྐྱོད་དེ་ནོག་ང་ཏང་ཚེས་པ་1་ཞག་ཏེ་ནེ་དགོན་པའང་ཏེ་ནེ་རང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 ་སྐྱོད་དེ་ཏེ་ནེ་ང་ཏང་སོ་ཤལ་ཌིས་ཊེན་སི་བོར་ཏེ་དགོན་པ་སྐྱོད་ད་མཛད་ཅེས། མཉམ་པོ་ང་ཏང་ཤི་མི་ཁྱེར་ར་མཛད་ད་ནོག་ཏེ་ཤི་མི་ཁྱེར་ཟ་ན་ཡང་མི་ཚོགས་མང་པོ་འཛོམས་ནོག་ཏེ་ད་ལོ་མ་འཛོམས་མ་ཏེ་ནེ་རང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 ་ཤི་མི་ཨ་ཀ་ཁྱེར་རེ་ཤི་མི་ཕུལ་ལེ་སྐྱོད་ཅེས། ཏེ་ནེ་ཙོགས་ལ་ཚོགས་ང་ཏང་ལོ་གསར་ང་ཏང་ཆ་ག་འགྲོ་ཅེས་ཚོགས་བཞེངས་ནོག་ཚོགས་པོ་ཏེ་ནེ་ང་ཏང་བཞེངས་ཟེར་ན་ཚེས་པ་3་མི་ཞག་ཏེ་ནེ་ཚེས་ཚེས་བ་ཆ་ཞུ། ཏེ་ནེ་ཙོགས་ལ་ཏེ་ནེ་ཏེ་ན་སྣ་ཁ་ཅིག་ང་ཞེ་ཞུ་བ་ཕུལ་ལེ་ཏེ་ནེ་ཕི་ལོག་ནང་ཏེ་ནེ་མི་སུའང་སྐྱོད་ད་མཛད་ཅེས་མེ་ནོག་ཏེ་ང་ཏི་ཨི་ཀ་ནང་ཡང་ང་ཏང་ན་མ་འོན་སུའང་ཏེ་ནེ་ཡང་ཡུལ་ལ་ཏེ་ཆ་ག་སྐྱོད་ཅེས་མེ་ནོག་ཏེ་ན་ཞུ་ཅེས་ཡིན། ཚང་མ་ཇུ་ལེ་བཀྲ་ཤིས་བདེ་ལེགས། ལྷན་རྒྱས་སི་ན་ཀུན་ན་མཉམ་པོ་འདི་ལ་ནེ་ལ་དྭགས་ཌི་ཇི་ཊལ་ནེཊ་ཝརཀ་སྒྲིག་རིམ་མེ་ནས་ལུགས་སི་སྒྲིག་རིམ་ཀུན་ཐོན། སྟིང་མ་ཡང་ནས་ལུགས་རིགས་དང་མཉམ་པོ་མཇལ་ལིན། ཏེ་ཏེ་ཚུགས་པ་ང་དགོངས་པ་སལ་ལ་མཛད། ཇུ་ལེ།